आज मो कवितार शीर्षक प्रकृति राणी। मो देह टिके असुस्थ अच्छी हेले भी केते जनक अनुरोध क्रमे मु कविता गुड़िक रेकर्डिंग करने बाध्य हेली। सेमानक स्नेह श्रद्धा मु काटी पारली नाही। तेणु जदि किछि भूल त्रुटि रहे ताहले निज गुणे क्षमा करदेवे। धन्यवाद। मो कवितार शीर्षक प्रकृति राणी। ज्ञान हेला दिनु जहा मु देखिली मो चारि पाखरे थिला। मा बुझाइले एई जे प्रकृति जहा स्रष्टा गढ़ी थिला, जहा स्रष्टा गढ़ी थिला। आकाश पृथिवी पहाड़ पर्वत कुळु कुळु बहे झरणा। मंथर गतिरे सरितर धार बहे होई बाट बणा, बहे होई बाट बणा, बहे होई बाट बणा। मनता उच्छन पाराबार साथे मिसिब एक ही कामना। गिरी बन लंघी एक मुहा धाए पाइले जेते जातना, पाइले जेते जातना। राति पाहिगले सूरज उइले हसु थाए गिरी लता। चमकी उठई ताबक्ष सौंदर्य हसे फूल फल पता, हसे फूल फल पता। सरसिरे पद्म सुखी खिली खिली हसे, सरसिरे पद्म खिली खिली हसे। उपहास करे निशाकू कई थट्टा करे रहरे पंकज। टिके बेଳ गड़ी जाऊ, टिके बेଳ गड़ी जाऊ। मीन शुणुथिला हसी गड़ुथिला तड़ागरे ढेउ नथिला। धोबा तुठ सफा झियो बहु स्नान तुठे गरा थोई थिला, तुठे गरा थोई थिला। बसंते कोइली कुहू कुहू गान, बसंते कोइली कुहू कुहू तान। आंब बौଳ बासिला राति पाहांतारे कुकुड़ा डाकई। सकाळे काऊ राबिला, सकाळे काऊ राबिला। गाई गोठ नेई गाई आଳ गला, नदी खंडी भल थिला। आंब बगीचारे छाई तळे बसी बइंसी बजाउथिला, बइंसी बजाउथिला। चषा भाई हଳ करी चालिथिला, गुणु गुणु गाउथिला। पखाଳ କଂସାରେ କଞ୍ଚା ମରିଚଟି କି ସୁନ୍ଦର ଦିଶୁଥିଲା, କି ସୁନ୍ଦର ଦିଶୁଥିଲା। ଗ୍ରୀଷମ ତେଜରେ ଗଛରୁ ପତର ଖସି ଥୁଣ୍ଟା ଦେଖା ଗଲା। ବରଷା ରାଣୀର ସୁନ୍ଦର ପରଶ ସବୁ ଜିମା ଭରି ଦେଲା, ସବୁ ଜିମା ଭରି ଦେଲା, ସବୁ ଜିମା ଭରି ଦେଲା। ଦାଣ୍ଡରେ ଭାସିଲା କାଗଜର ଡଙ୍ଗା, ପିଲା ଡେଇଁ ନାଚୁଥିଲେ। ଧରଣୀ ହସିଲା ସବୁଜ ପାଟରେ, ସାଧବ ବୋହୂ ଭେଟିଲେ, ସାଧବ ବୋହୂ ଭେଟିଲେ, ସାଧବ ବୋହୂ ଭେଟିଲେ। ବେଙ୍ଗୁଲି ଡାକିଲା ଆ ବେଙ୍ଗରାଜା, ସାରୁ ଗଛ ମୂଳ ସଜା। ମୟୂର ନାଚିଲା ପୁଚ୍ଛକୁ ମେଲେଇ, ବିଲୁଆ ମାରିଲା ମଜା, ବିଲୁଆ ମାରିଲା ମଜା। ଛତୁ ଫୁଟୁଥିଲା କଇଁ ପଦ୍ମ ମଲା, କେଶୁର ମାଇଲା ଗଜା। ଦୁବ କଅଁଳିଲା କଇଁଛ ଖେଳିଲା, ଗଣେଶ ଓ ଦୁର୍ଗା ପୂଜା, ଗଣେଶ ଓ ଦୁର୍ଗା ପୂଜା। ଶରତେ କାକର ଦୁବ ଅଗ୍ରେ ଶୋଭା, ଚକ ଚକ ଦିଶୁଥାଏ। ନିର୍ମଳ ଆକାଶେ ଚନ୍ଦ୍ରମା ହସଇ ତମସାକୁ ଦୂର କରେ, ତମସାକୁ ଦୂର କରେ। ଶୀତକୁ କରନ୍ତି ହତାଦର ସର୍ବେ, ଧରିଛି ଅନେକ ସୁଗୁଣ। ଫସଲ ଅମଳ ଫୁଲର ସମ୍ଭାର, ଫଳ ସଂଖ୍ୟା ଟିକେ ଗଣ, ଫଳ ସଂଖ୍ୟା ଟିକେ ଗଣ। ସବୁଜ ପାଟକୁ ପରିତ୍ୟାଗ କରି ହଳଦିଆ ପାଟ ରାଣୀ, ଭେକ ବଦଳାଇ ଆତ୍ମତୃପ୍ତି ଲଭେ ଆମରି ଧରଣୀ ରାଣୀ, ଆମରି ଧରଣୀ ରାଣୀ। ପାଳୁଛି ଧରିତ୍ରୀ ଜୀବ ଜଗତକୁ କେବେ କେଉଁ ପରକାରେ। ସୁଖ ବେଳେ ସୁଖ ଦୁଃଖ ବେଳେ ଦୁଃଖ, ଲାଗିଛି ସଦା ସଂସାରେ, ଲାଗିଛି ସଦା ସଂସାରେ। ଭୋକିଲା ରଖେନି ସଜେଇ ରଖିଛି ଭଣ୍ଡାର ଘର ତାହାର, ଯାହାର ଯେଉଁଟା ଦରକାର ଥାଏ ନିଅନ୍ତି କରି ବାହାର, ନିଅନ୍ତି କରି ବାହାର। ନିନ୍ଦି ହେବ ନାହିଁ ସୂର୍ଯ୍ୟ ଦେବତାଙ୍କୁ, ସକଳ ଶକ୍ତିର ଆଧାର। ତାଙ୍କ ବିନା ସୃଷ୍ଟି ଧ୍ୱଂସ ଯେ ହୋଇବ, ଏହା ସତ୍ୟ ସିଦ୍ଧ ସାର, ଏହା ସତ୍ୟ ସିଦ୍ଧ ସାର।
ମମତା ବିଛେଇ ଦେଇଛନ୍ତି ରବି, ଛୋଟ ବଡ଼ ନାହିଁ କାରେ। ଆହେ ହର୍ତ୍ତା କର୍ତ୍ତା ଦୈବ ବିଧାତା, ଭକ୍ତି ଥାଉ ତୁମ ଠାରେ, ଭକ୍ତି ଥାଉ ତୁମ ଠାରେ, ଭକ୍ତି ଥାଉ ତୁମ ଠାରେ। ଜୟ ଜଗନ୍ନାଥ।